ዘሙሳሌ ምስማዕት ወይስረይ ለነ ኃጣውኢነ። ጸልይ በእንተ መላእክት ወሊቃውንተ ቤተ ክርስቲያን እለ አዘዙ ለነ ከመ ንዘከሮሙ ለለአሐዱ አሐዱ በበአስማቲሆሙ ለይባርክ እግዚእ ላዕሌሆሙ ወይዕቀቦሙ ፍቅረ በቅድመ መኳንንት መኳንንት ወዐበይት ወሥልጣናት ወይስረይ ለነ ኃጣውኢነ። ጸልይ በእንተ ድኩማን ወምስኪናን ወመዓስብ ወእጓለ ማውታ ወዕፁባን ወዘራእያን ወሐራሳውያን ወእለ ይሠይጡ ወይሣየጡ ወኵላ ነፍስ ዕፅብት ወኵሉ መካን ከመ ይምሐሮሙ እግዚእ ወይሣሀል ሎሙ ወይስረይ ለነ ኃጣውኢነ። ጸልይ በእንተ እለ ይትመነደቡ በቤተ መቁር ወእለ ውስተ ስደት ወጸዋግዕ ወእለ ተሰዱ ወእለ ተአስሩ በማእሰረ እኩያን ሰይጣናት ከመ ይፍትሖሙ እግዚእ ወያድኅኖሙ ወይምሐሮሙ ወኪያነሂ ወይስረይ ለነ ኃጣውኢነ። ጸልይ በእንተ ኵሉ ነፍስ እለ ተጋብኡ ውስተ ዝንቱ መካን ቅዱስ ከመ ይኅሥሡ ምሕረተ ለነፍሶሙ ወይርከቦሙ ምሕረተ እግዚእ አምላክነ ዘበአማን ፍጡነ ወይስረይ ለነ ኃጣውኢነ። ጸልይ በእንተ ኅልፈተ ዝናማት ወዕርገተ ማያተ ባሕር ወአብላቅ ዘዝንቱ ዓመት ከመ ክርስቶስ አምላክነ ዘበአማን ይባርኮሙ ወያዕርጎሙ እስከ ብፅዕቶሙ ወይስረይ ለነ ኃጣውኢነ። ጸልይ በእንተ እለ ይቤሉነ ወአዘዙነ ከመ ንዘከሮሙ በጸሎትነ ከመ እግዚእ ይዘከሮሙ በሠናይ ይምሐሮሙ በኵሉ ጊዜ ወይስረይ ለነ ኃጣውኢነ። ጸልይ በእንተ ዛቲ ሰሙን ከመ እግዚእ ይፈጽማ በሰላም ወያሰስል እምኔነ ተቃርኖቶ ለጸራዊ ወያድኅን ነፍሳቲነ ይምሐረነ ወይሣሃለነ ወይስረይ ለነ ኃጣውኢነ። ጸልይ ከመ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ ወያስተፈጽመነ ዛተ ሰሙነ በዳኅና ወሰላም ወያርእየነ ብርሃነ ትንሣኤ ወፍሥሐ ወሐሤት ወይስረይ ለነ ኃጣውኢነ። ጸልይ ከመ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ ወያስተፈጽመነ ዛተ ሰሙነ በዳኅና ወሰላም ወያርእየነ ብርሃነ ትንሣኤ ወፍሥሐ ወሐሤት ወይስረይ ለነ ኃጣውኢነ። ጸልይ ከመ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ ወያስተፈጽመነ ዛተ ሰሙነ በዳኅና ወሰላም ወያርእየነ ብርሃነ ትንሣኤ ወፍሥሐ ወሐሤት ወይስረይ ለነ ኃጣውኢነ። ሰላም ለኪ። በስመ አብ ወወልድ ወመንፈስ ቅዱስ አሐዱ አምላክ። ነዋ በጉዕ ለእግዚአብሔር ዘያአትት ኃጢአተ ዓለም። ዘጾረ ሕማማተ መስቀል ምእንቲአነ ወአግዓዘነ እምሀብተ ኃጢአት ወአንገፈነ እምእደ ሰይጣን። በሰሙን ክቡር ወበመስቀሉ መሐረነ። ተወከፍ ኀቤነ ጻማነ ሑሩ በ6 ሰዓት ወተጋብኡ በ9 ሰዓት። 41 ተጋዳላይን 12 ዓመተ ምህረት። ኦ ኣይስእልን። Thank you. Thank you. አቡነ ዘበሰማያት ቅዱስ። አቡነ ዘበሰማያት። ሃሌሉያ። በልባ ስምዖን። ይትገበር። ክርስቲያናት። እንተ ይብል ክርስቶስ ወልደ ዳዊት። አሜን አሜን እብለክሙ ኩሉ ግብር አይወምድ። ኩሉ ይትገበር። ብርሃን ዘእምብርሃን። Amen. በሕማማቱ ይቤዥወነ እግዚአብሔር። ጸሎትና ስእለትና ይስምዐነ እግዚአብሔር። አቡነ ዘበሰማያት። በስመ አብ ወወልድ ወመንፈስ ቅዱስ አሐዱ አምላክ። ምንባብ ዘ9 ሰዓት ኦሪት ዘልደት። ወነሥኦ እግዚአብሔር ለእጓለ እመሕያው ዘገብሮ ወሤሞ ውስተ ገነት ከመ ይትገብራ ወይዕቀባ። ወአዘዞ እግዚአብሔር ለአዳም ወይቤሎ እምኵሉ ዕፅ ዘሀሎ ውስተ ገነት ብላዕ ወእምዕፅ ዘያርኢ ወይሌቡ ሠናየ ወእኩየ ኢትብላዕ እምኔሁ እስመ በዕለተ ትበልዕ እምኔሁ ሞተ ትመውት። ወይቤ እግዚአብሔር ኢኮነ ሠናይ ለእጓለ እመሕያው ይንበር ባሕቲቶ አላ ንግበር ሎቱ ቢጸ ዘትረድኦ። ወገብረ እግዚአብሔር ዓዲ አራዊተ ገዳም እምድር ወኵሎ አዕዋፈ ሰማይ ወአምጽኦሙ ኀበ አዳም ከመ ይርአይ ወምንተ ይሰምዮሙ ወኵሉ ዘሰመዮሙ አዳም ለነፍሰ ሕይወት ውእቱ ይኩን ስሞሙ። ወሰምየ አዳም ኵሎ አስማቲሆሙ ለኵሉ እንስሳ ወለአዕዋፈ ሰማይ ወለኵሉ አራዊተ ገዳም ወለአዳምሰ ኢተረክበ ሎቱ ረድኤቱ ዘከማሁ። ወአምጽአ እግዚአብሔር ድቃሰ ለአዳም ወኖመ ወነሥአ እግዚአብሔር አሐደ እምዐጽመ ገቦሁ ወመልአ ሥጋ መካና ወነደቃ እግዚአብሔር ለይእቲ ዐጽመ ገቦሁ እንተ ነሥአ እምአዳም ወረሰያ ብእሲተ ወአምጽአ ኀበ አዳም። ወይቤ አዳም ሶቤሃ ዛቲ ዐጽም እምዐጽምየ ወሥጋ እምሥጋየ ለትኩነኒ ብእሲትየ እስመ እምንታ ወፅአት ይእቲ። ወበእንተ ዝንቱ የኀድግ ብእሲ አባሁ ወእሞ ወይትልዋ ለብእሲቱ ወይከውኑ ክልኤሆሙ አሐደ ሥጋ። ወሀለዉ አዳም ወሔዋን ብእሲቱ ዕራቃኒሆሙ ወኢይትኀፈሩ። ወአርዌ ምድርሰ ትጠብብ እምኵሉ አራዊተ ገዳም ዘገብረ እግዚአብሔር። ወትቤላ አርዌ ምድር ለብእሲት ምንትኑ ውእቱ ዘይብለክሙ እግዚአብሔር ኢትብልዑ እምኵሉ ዕፅ ዘውስተ ገነት። ወትቤላ ብእሲት ወአርዌ ምድር እምዕፅ ዘይፈሪ ዘሀሎ ማእከለ ገነት ንበልዕ ወእምዕፀሰ ባሕቱ ዘህልው ማእከለ ገነት ይቤለነ እግዚአብሔር ከመ ኢንብላዕ እምኔሁ ወከመ ኢንግሥፍ ወከመ ኢንሙት ይቤ። ወይቤላ አርዌ ምድር ለብእሲት አኮ ሞተ ዘትመውቱ አላ እስመ ያአምር እግዚአብሔር ከመ አመ ዕለተ ትብልዑ እምኔሁ ይትፈታሕ አዕይንቲክሙ ወትከውኑ ከመ እግዚአብሔር ወተአምሩ ሠናየ ወእኩየ። ወሶበ ርእየት ብእሲት ከመ ሠናይ ዕፅ ለበሊዓ ወሠናይ ውእቱ ለአዕይንት ወለርእይ ወሠናይ ያጤይቅ ነሥአት እምፍሬሁ ወበልዐት ወወሀበቶ ለብእሲሃ ምስሌሃ ወበልዑ። ወተፈትሐ አዕይንቲሆሙ ወአእመሩ ከመ ዕራቃኒሆሙ እሙንቱ ወኀፈሩ ወሰፍዩ ቈጽለ በለስ ወገብሩ ሎሙ መዋርተ። ወሰምዑ ቃለ እግዚአብሔር እንዘ ያንሶሱ ውስተ ገነት ፍና ሰርክ ወተኀብኡ አዳም ወብእሲቱ እምቅድመ እግዚአብሔር ማእከለ ዕፀዊሃ ለገነት። ወጸውዖ እግዚአብሔር ለአዳም ወይቤሎ አይቴ ሀሎከ አዳም? ወይቤ አዳም ቃልከ ሰማዕኩ እንዘ ታንሶሱ ውስተ ገነት ወፈራህኩ እስመ ዕራቅየ አነ ወተኀባእኩ። ወይቤሎ እግዚአብሔር መኑ አይድዐከ ከመ ዕራቅከ አንተ? እምዕፅኑ ዘአዘዝኩከ ከመ ኢትብላዕ እምኔሁ በላዕከኑ? ወይቤ አዳም ብእሲት እንተ ወሀብከኒ ምስሌየ ትነብር ይእቲ ወሀበተኒ ወበላዕኩ። ወይቤላ እግዚአብሔር ለብእሲት ለምንት ገበርኪ ዘንተ? ወትቤ ብእሲት አርዌ ምድር አስፈጠተኒ ወበላዕኩ። ወይቤላ እግዚአብሔር ለአርዌ ምድር እስመ ገበርኪ ለዝንቱ ግብር ርግምተ ኩኒ እምኵሉ እንስሳ ወእምኵሉ አራዊተ ምድር ወበእንግድዓኪ ሑሪ ወመሬተ ብልዒ ኵሎ መዋዕለ ሕይወትኪ። ወአስተጻርር ማእከሌኪ ወማእከለ ብእሲት ወማእከለ ዘርእኪ ወማእከለ ዘርአ ውእቱ ለይዕቀብ ርእስኪ ወአንትኒ ዕቀቢ ሰኰናሁ። ወለብእሲትኒ ይቤላ እግዚአብሔር አበዝኆ ለሐዘንኪ ወለሥቃይኪ ወበጻዕር ልዲ ኵሎ መዋዕለ ሕይወትኪ ወወሊድኪ ኀበ ምትኪ ይኩን ምግባእኪ ወውእቱ ይቅንየኪ። ወለአዳም ይቤሎ እግዚአብሔር እስመ ሰማዕከ ቃለ ብእሲትከ ወበላዕከ እምውእቱ ዕፅ ዘአዘዝኩከ ከመ ኢትብላዕ ርግምተ ትኩን ምድር በተግባርከ ወበጻዕር ብላዕ ኵሎ መዋዕለ ሕይወትከ። አሥዋክ ወአሜከላ ያብቍለከ ወብላዕ ሣዕረ ገዳም። ወበሐፈ ገጽከ ብላዕ ኅብስተከ እስከ ትገብእ ውስተ መሬት እንተ እምኔሃ ወፃእከ እስመ መሬት አንተ ወውስተ መሬት ትገብእ። ወሰምየ አዳም ስማ ለብእሲቱ ሔዋን እስመ ይእቲ እሞሙ ለሕያዋን። ወይቤ እግዚአብሔር ለአዳም ወለቡ ብእሲቱ አዕደላ ዘማእስ ወአልበሶሙ። ወይቤ እግዚአብሔር ናሁ አዳም ኮነ ከመ አሐዱ እምኔነ ያእምር ሠናየ ወእኩየ። ወይእዜኒ ዮጊ ያሌዕላ እዴሁ ወይንሣእ እምዕፀ ሕይወት ወይብላዕ ወየሐዩ ለዓለም። ወአውፅኦ እግዚእ እግዚአብሔር ለአዳም እምገነት ተድላ ከመ ይትገበራ ለምድር እንተ እምኔሃ ወፅአ። ወአኅደሮ ቅድመ ገነት ትፍሥሕት ወአዘዞሙ ለኪሩቤል ወለሱራፌል ዘውስተ እደዊሆሙ ሰይፈ እሳት እንተ ትትመያየጥ ከመ ይዕቀቡ ፍኖተ ዕፀ ሕይወት። ዘኢሳይያስ ነቢይ በረከቱ ትኩን ምስሌነ ለዓለመ ዓለም አሜን። ገሥጽዎሙ ለሕዝብየ ይቤ እግዚአብሔር ካህናቲሃኒ ንብብዋ ለኢየሩሳሌም ውስተ ልባ ወገሥጽዋ እስመ በዝኀ ኀሳራ ወተርፈ ኃጢአታ ወተፈድየት እምእደ እግዚአብሔር ካዕበተ ኃጢአታ። ቃለ ዐዋሪ በገዳም ጺሑ ፍኖቶ ለእግዚአብሔር ወዐርዩ መጺሐቶ ለአምላክክሙ። ኵሉ ማዕሙቅ ይምላእ ወኵሉ ደብር ወወግር ይትሐት ወይኩን ኵሉ ወብእስ መጺሐት ወይኩን ቈላተ ምድር ርሒበ ወያስተርኢ ስብሐተ እግዚአብሔር ወይርአይ ኵሉ ዘነፍሰ መድኃኒተ እግዚአብሔር። እስመ እግዚአብሔር ነበበ ቃለ ዘይብል ክላሕ ወበል። ወእቤ ምንተ እኬልሕ ኵሉ ዘሥጋ ከመ ሣዕር ወኵሉ ክቡር ለሰብእ ከመ ፍሬ ሣዕር። ወይየብስ ሣዕሩ ወይወድቅ ፍሬሁ እስመ መንፈሰ እግዚአብሔር ይነብብ ቦቱ። አኮኑ ሣዕረ ሕዝብ? ይየብስ ሣዕር ወይትነገፍ ጽጌ ወቃለ እግዚአብሔር ይነብር ለዓለም። ምስሌያተ ሰሎሞን ወልደ ዳዊት ዘነግሠ ለእስራኤል በኢየሩሳሌም። ምሳሌያተ ሰሎሞን ወልደ ዳዊት ዘነግሠ ለእስራኤል በኢየሩሳሌም ለአእምሮ ጥበብ ወተግሣጽ ወለአእምሮ ቃለ ጥበብ ወለተወክፎ መይጠ ቃሎ ወለአእምሮ ጽድቅ ዘበአማን ወለአርትዖ ፍትሕ ከመ የሀቦሙ ጥበበ ለየዋሃን ለሕፃናት ወለወራዙት ተዐውቆ ወአእምሮ። ዘንተ እምከመ ሰምዐ ጠቢበ ይዌስክ ጥበበ ወዘሰ አጥረየ ሐዳፈ የአምር ምሳሌ ወስውረ ነገረ። ነገረ ጠቢባን በቅጽበት ቀዳሚሃ ለጥበብ ፈሪሀ እግዚአብሔር ወአእምሮ ሠናይት ለኵሉ ዘይገብራ ፈሪሃ ለእግዚአብሔር ቀዳሜ ተዐውቆ ጥበበ። ወተግሣጸ ይመንኑ ረሲዓን። ስማዕ ወልድየ ሕገገ አቡከ ወኢትትሀየይ ትእዛዘ እምከ። አክሊለ ክብር ትነሥእ ለርእስከ ወዝግና ወርቅ ለክሳድከ። ድርሳን ዘይትነበብ በ9 ሰዓት ዘዕለተ ሰኑይ። ወለእመ ኮኑ እለ ያነብቡ መጽሐፈ ጥበብ ዘአፍአ ወዜና ገጽ ዘበዓለም ያብጽሑ በተናፍቆ ምንባበ አእምሮ ፍካሬ ቃላት እፎኬ ይደሉ ለእለ ይስምዑ መጻሕፍተ ዘመለኮት ወያንብቡ ነገራተ ዘእግዚእ ከመ ይትጋደሉ በአስተፍጥኖ ለሰሚዖታ ወጽሂቅ ለለብዎ ቃላቲሃ ወአሐቲ ለፍካሬ ነገራ ኅቡእ ወተመይጦ ለረኪበ ፍናዊሃ ስውር። ወስማዕ ይእዜኒ ኦ ፍቁር ዘይቤ መጽሐፍ አምላካዊ። ወሶበ በልዑ እምዕፅ ተፈትሐ አዕይንቲሆሙ ወአእመሩ ከመ ዕራቃኒሆሙ ወነሥኡ እምቈጽለ በለስ ወገብሩ ዕጽፈ። ወሰምዑ ድምፀ እግዚእ አምላክ ውስተ ገነት በጊዜ ምሴት ወተኀብኡ ነጺሮኬ ላዕለ ዕበየ ሥጋ ተአዛዝያን ወበሥዑ ነውረ ዐላውያን እስመ ሄኖክ ወኤልያስ ተወልዱ በሥጋ መዋቲ ሶበ ርእዩ ትእዛዘ ፈጣሪሆሙ ወኮኑ ተላውያነ በፍኖት ትርፉ ግዕዙ እምዘ ይረክቡ ለፍጥረት ሥጋዌ እሞት ወሙስና ወተለዓሉ እምድር ውስተ ሰማይ ወተሳተፉ ምስለ መላእክት እለ ኢይመውቱ። ወእሉሰ እለ ተፈጥሩ ዘኢይመውቱ በፍጥረቶሙ ሶበ ተዐደዉ ትእዛዘ እግዚአብሔር አምጽኡ ሞተ ላዕሌሆሙ ወተዐርቁ እምልብሰ ክቡር ወተሰዱ እምገነተ ተድላ ወተወግሩ በምንዳቤ። ኦ ለዛቲ ዐቢይ አምጣኒሃ ወለእለ መንክር ከዋኒሆሙ። ወሶበ ዐልዉ አስተርአየ ተሐጻጺሆሙ ወተወለጠ ተመይጦሙ እስከ ሶበ ፈቀዱ ተኀብኦ እምፈጣሪ ፍጥረታት ዘህልው በኵሉ መካን ዘየአምር ምክረ ሕሊና ዓለም ወኵሎ ሕሊና ዘአልባብ። ሰምዑ ዘይቤ እግዚአ ዓለም ኦ አዳም አይቴኑ ሀሎከ እንተ እስመ ሶበ አስተርአየ ዕራቆ እምጸዳለ ብርሃን ኀፍረ እምርእየ ፈጣሪሁ ወተሰወረ በቈጽለ ዕፅ በፈሪሀ በዘሀሎ ይኩን ዕልወት እንዘ ይጐይይ እምኵነኔ ወተኀብአ በአናጕዕደ ዕፅ ይቤ እንዘ ያውሥእ ለእግዚእ ሰማዕኩ ምጽአተከ ውስተ ገነት ወፈራህኩ ወተኀባእኩ። አጽምእኬ ይእዜ ወሠናይ ልብ ርቱዕ ከመ ተአምር መጠነ ሕሊና ቃል ዘእግዚእ ወአርትዖ ፍትሕ ዘልዑል ወተግሣጸ ዘጽልሑት ወምህረት ዘዐባይ አምጣኒሃ እስመ ብሂሎቶ አይቴ አንተ ፈካሪሁ አኮ ኢያእምሮ መካነ ኀሠሠ ዳእሙ ፈካሪሁ እስመ አነ ፈጠርኩከ ሥርግወ በኵሉ ህላዌ ልቡሰ አክሊለ ስብሐት ዘኢይትረከብ ሙስና ወኀደጉከ ውስተ ገነት መኰንን ወሤምኩከ ላዕለ ኵሉ ሠናይ ወረሰይኩከ ክቡረ ወርሱየ። ወናሁ አንተ ይእዜ ከመ አሐዱ እምአራዊት ንስሕተ ትጐይይ እምእለ የኀሡሡከ ወትሴወር በአዕጹቀ ኦም ዕሩቅከ እምልብሰ ስብሐት ወክብር ዘይደነግፅ። አጠይቀኒ ይእዜነኬ አይቴ ሀሎከ እፎኑ አንተ ወምንትኑ ዘአብጽሐከ ይእዜ ኀበ ዝንቱ ውላጤ ዐቢይ። ወመኑ ዘአፍለሰከ እምዕረፍት ኀበ ጻማ ወእምኑዛዜ ኀበ ትካዝ ወእምትውክልት ኀበ ፍርሃት ወረዓድ ወድንጋጼ ወእምሰንዮ በክብር ወበጸዳል ኀበ ክፍአት በአቍጻለ ዕፅ። ወምንትኑ ውእቱ ዝንቱ ውላጤ ዘወረደ ላዕሌከ ግብተ። ወእፎኑ ተጸረርከ ወጐየይከ እምፈጣሪከ ወተሰወርከ እምዘይጤይቅ ፍጥረተከ ወፈራህከ እምዘአሠነየ ለከ። አይ ጕሕልየ ሰረቀ ወመዝገብከ ስቡሕ ወአይ ኃይል ተአጕለ ንዋየ ብዕልከ ወአይ ነፍስ ጽኑዕ ጐንበለ ሐመርከ ግብተ ወረሰይከ ነዳየ ወምኑነ። ወአውሥአኒ እስኩ ይእዜ ምንት ዘአፍርሀከ ወአይ አርዌ ዘነሰከከ ወበአይ ግብር ዘተኀባእከ እምፍርሃት ወኅፍረት። ይቤ አዳም ሰማዕኩ ሰኰናከ እንዘ ተሐውር ውስተ ገነት ወፈራህኩ እስመ አነ ዕሩቅ ወተኀባእኩ። ወይቤሎ እግዚእ መኑ ነገረከ ዘንተ ከመ አንተ ዕሩቅ ወመኑ ከሠተ ለከ ሕሰመ ዕጸፍከ? አይቴ ልብስከ ስቡሐ ወአይቴ ዕጸፍከ ብሩህ ወአይቴ አክሊለ ክብርከ ዘያንጸበርቅ? ሶበ አኮ ዘበላዕከ እምዕፅ ዘአዘዝኩከ ከመ ኢትብላዕ እምኔሁ? ወውእቱ ጊዜ አውሥኦ አዳም በአመክንዮ ወይቤ ብእሲተ ዘረሰይካ ትኩን ምስሌየ ይእቲ ወሀበተኒ ወበላዕኩ እምኔሁ። ኀለየ በዝንቱ ቃል ያምስጥ ምንዳቤ ወይፃእ እምዘሀሎ ኵነኔ ይትኰነን። ዳእሙ ስማዕ ዘይብል እግዚኦ ዓለም አይ ምንዳቤ ይደልወከ ይእዜ ወአይ ኵነኔ ዘትደሉ ላቲ ይእዜ በአንተ ዘተዐደውከ ትእዛዝየ ወሥርዓትየ ወዐለውከ ሕግየ ወኀደገ ፍናውየ። እስመ ብእሲትሰ ሶበ አስተዳአመት ለከ ትብላዕ እምዕፅ ወመጠወትከ እምፈሪሃ ለምድር ኢቀደምከ በትእዛዝየ ዘገሠጽኩከ እምቅድመ ገቢሮታ በነጽሮ ወኢፈራህከ ሥጋከ በኵነኔ። ዳእሙ ኮንከ አብድ በምግባሪከ። አኮኑ እምተደለውከ ከመ ተአምር ወትዕቀብ ትእዛዘ ፈጣሪከ ወትትከላእ እምዘከላእኩከ ወኢያአመርከኑ ከመ አንተ ላቲ ወይእቲ እምዐጽምከ ዐጽም? ወእፎ ደለውከ እንዘ አንተ ፈታሒ ከመ ይፈቱ ላዕሌከ ወረሰይከ ዘተሐቴከ ወላዕሌከ ወረሰይከ ዘነበርእስከ። መኑ ይክል ይላሁ ኅፍረተ ዝልቀትከ ወአይ ዓይን ይክል ይገብር ብካይ በእንተ ከዋኒከ? በኵሉ ይደሉ እስመ አንተ አኅሰርከ ርእሰከ ወአፈድፈድከ ኀሳረ ሲሳየከ ወሀጐልከ እምሠናይ ዘአዘዘት ለከ ዛቲ ዐባይ አምጣኒሃ። ወለእመ ኮነ አፍቅሮ ስስዕት ወኀሢሠ ሲመት ይዌግሩ ውስተ ሐቅል ወይመትሩ ሕብለ ትእዛዘ ወያበጽሑ ሕብለ ተዐድዎ ወያርሕቁ እምምሕረት እግዚአብሔር ወይቄርቡ ለአጋንንት። ይደልወነኬ ከመ ንጕየይ እምፍትወትነ ወከመ ናስተፋጥን ለገቢረ ፈቃዱ ለእግዚአብሔር ዘሎቱ ስብሐት እስከ ለዓለመ ዓለም አሜን። ሃይማኖተ አበው። ወካዕበ ይቤ ዝንቱ ቅዱስ አፍሮስዮስ ርእሰ ኤጲስ ቆጶሳት ዘሀገረ አርማንያ ይሁቦሙ እንከሰ ወይትገሠጹ ነባብያነ ከንቱ እምነገሮሙ በከመ ጽሑፍ እስመ መንግሥተ እግዚአብሔር አኮ ይእቲ በሥምረተ ሰብእ አላ በዘከሠተ ኃይለ መንፈስ። ንትዐቀብ እንከ ወኢንክፍል መለኮተ እምሥጋ እንዘ አሐዱ ውእቱ ወልደ እግዚአብሔር ይትነገር በክልኤቱ እስመ ቦቱ ክልኤቱ ህላዌያት ወአሐዱ ውእቱ ባሕቲቱ። አሐደ ጊዜ ይትናገር ዘከመ ስብሐተ መለኮት ወአሐደ ጊዜ ዘከመ ሕማመ ትስብእት እስመ ውእቱ እግዚአብሔር ይሜህር በመለኮት ወውእቱ ቃለ እግዚአብሔር ወከመ ሰብእ ይብል በእንተ ትስብእት እንዘ አሐዱ ህላዌ ውእቱ። ዝንቱ ውእቱ ኅብስተ ሕይወት ዘወረደ እምሰማይ። ኅብስትሰ ውእቱ ሥጋሁ ዘነሥአ በከመ ይቤ በእንተ ኅብስት ዘወሀበ ለአርዳኢሁ ዝንቱ ውእቱ ሥጋየ ዘወረደ እምሰማያት ዘአንጽሖ አብ ወፈነዎ ውስተ ዓለም። ወአኮ መጽሐፍ ዘይነግር ከመ መለኮት ይፈቅድ ንጻሕ አላ ይቤ በእንተ ሥጋ። ይቤ ቅዱስ ዮሐንስ ኤጲስቆጶስ ዘኢየሩሳሌም በሥርዓተ ኑባሬ ሃይማኖት ነአምን በአሐዱ መለኮት ወአሐዱ ህላዌ ዘሥሉስ ቅዱስ ዘንሰግድ ሎሙ በአሐዱ አምልኮ ዘውእቶሙ አብ ወወልድ ወመንፈስ ቅዱስ። ወነአምን ከመ እሙንቱ ሠለስቱ አካላት ፍጹማን በገጻት ወዕሩያን በመለኮት ወበህላዌ ወበብሉይ ወበመዋዕልና በስብሐት ወኃይል ወበሐውር እንበለ ውላጤ። ወዘኢየአምን ዘንተ ከመዝ ንሕነ ናወግዞ። ወበእንተ ትስብእቱ ወትሥጉቱ ለእግዚእነ ወመድኃኒነ ኢየሱስ ክርስቶስ ንብል እስመ እግዚአብሔር ቃል ቀዳማዊ ወልደ እግዚአብሔር መለኮታዊ በእንተ መድኃኒተ ትዝምደ እጓለ እመሕያው ተወልደ እምእግዝእትነ ቅድስት ድንግል ማርያም ወወፅአ እምብእሲት በከመ ይቤ ሐዋርያ። ወሶበ ተሠገወ እምኔሃ ተዐርየ ምስሌነ ወተዐገሠ ሕማመ በእንቲአነ ወዘበአማን ወአኮ በምትሐት ወደክመ በሐዊረ ፍኖት ዘከማነ ወአኮ በምትሐት ወሰብእሂ ቀሠፍዎ ወተወክፈ ሕማመ በእንቲአነ እምጲላጦስ ተዐውቆ ሕማም ወዝብጠ ዘከማነ። ወሶበሂ ጸፍዕዎ ወቀነውዎ እደዊሁ ወእገሪሁ በቅንዋት ኮነ ይትዐወቆ ሕማም ተወክፎ። በከመ ይቤ በእንቲአሁ ኢሳይያስ ነቢይ እስመ ውእቱ ነሥአ ደዌነ ወጾረ ሕማመነ ዘውእቱ ትኩዝ በእንቲአነ ወንሕነ ርኢናሁ ድውየ ወሕሙመ ወኅሱረ ወቍሱለ በእንተ ኃጣውኢነ ወተዐገሠ ዘንተ በእንተ ጌጋይነ። ወካዕበ ይቤ ብእሲ ቍሱል ውስተ ሕማምነ ድቤሁ። ወካዕበ ንሰምዖ ለጳውሎስ እንዘ ይብል በእንቲአሁ ከመ ውእቱ ሊቀ ካህናቲነ ወይክል ይሕመም ሕማመነ ወተመክረ ከማነ በኵሉ ግብር ዘእንበለ ኃጢአት ባሕቲታ። ወንትአመን ከመ ውእቱ ነሥአ ነፋስ ነባቢተ እንተ ትመስል ነፍሳቲነ በሕማመ ዘሐመ በእንቲአነ። ወካዕበ ተዐገሠ ሕማመ ነፍሳቲነ እሙን ዘውእቱ ህውከት ወትካዝ ወሐዘነ ልብ። ወዮሐንስኒ ወንጌላዊ ነገረነ በእንቲአሁ ወዘከረ ከመ ውእቱ ይቤ ተከዘት ነፍስየ እስከ ለሞት። ወዓዲ ጽሑፍ ውስተ ወንጌለ ማርቆስ ከመ ውእቱ አኀዘ የሐዝን ወይተክዝ። ወበዝ ንትአመን እስመ በሕማም ሥጋ ሐመ እሙነ ወአኮ በምትሐት። ወእለሰ ይብሉ በእንቲአሁ ኢሐመ ሶበ ቀሠፍዎ ወኢደክመ ከመ ሶበ ሰቀልዎ ወኢረከቦ ሕማም በጊዜ ቀነውዎ በቅንዋት ንሕነ ናወግዞሙ ከመ ዐላውያን። በረከቶሙ ለእሉ መምህራን የሀሉ ምስሌነ ለዓለመ ዓለም አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። ቅዱስ ዴቅስዮስ ኤጲስቆጶስ ዘጥልጥያ እንዘ ሀሎ ቀዊሞ በጊዜ ቅዳሴ ርእየ ሥዕለ ዘእግዝእትነ ቅድስት ድንግል በክልኤ ማርያም ወላዲተ አምላክ እንዘ ይውኅዝ ዐፍ እምገጻ ወአንከሩ ሰብአ ቤተ ክርስቲያን። ወትቤሎ እግዝእትነ ማርያም ለዴቅስዮስ አንሥኣ ለዛቲ ወለት ዘሀለወት ውስተ መቃብር ወንሣእ ግልባቤ ርእሳ ይኩን መድኃኒተ ለዘሐመ። ወሶበ ሰምዐ አሐዱ ብእሲ ዘንተ ተአምረ በጽሐ ኀበ ዴቅስዮስ ወይቤሎ ኦ እግዚእየ ናሁ ሀሎ ወልድየ ዘአኀዞ ጋኔን ወአምጽእዎ ኀበ ቤተ ክርስቲያን ወአኀዝዎ 10 እደው ወስእንዎ አማኅፀንኩከ ኪያሁ ኦ እግዚእየ። ወሶበ ሰምዐ ዴቅስዮስ ሰገደ ኀበ ሥዕላ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ። ወአኀዘ ይእተ ግልባቤ በእዴሁ ወአልበሶ ለውእቱ ዘጋኔን ወሐይወ ወበርሀ ገጹ። ወአንከሩ ሰብአ ሀገር ዘንተ ተአምረ ወሐይዉ በውእቱ ጉልባቤ። ምዉታነ ወድውያነ ወመጠነ 79000። ይቤሉ ሰብእ ስብሐት ለእግዚአብሔር በሰማያት። ወወላዲቱ ድንግል ማርያም ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ተአምርኪ ተአምር ወመንክር ዘገብረ እግዚእ። ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወእምድኅረ ዝንቱ ተጋብኡ ሊቃነ ካህናቲሆሙ ለአይሁድ ወይቤልዎ ኦ ሊቅነ ኄር ነአምር ከመ እምኀበ እግዚአብሔር ተፎነከ ወአንተ ትሬሲ ዘበሕገ ጥበብ ንግረነ በአይ ሥልጣን ትገብር ዘንተ። ወይቤሎሙ እግዚእ ኢየሱስ አነሂ ካዕበ እሴእለክሙ ጥምቀቱ ለዮሐንስ ወልደ ዘካርያስ ሰባኪ እምአይቲ ውእቱ እምኀበ እግዚአብሔር ወሚመ እምኀበ ሰብእ ወተደሙ አውሥኦቶ። ወይቤሉ በበይናቲሆሙ ለእመ ንብሎ እምሰብእ ንፈርሆሙ ለሕዝብ እስመ ይሬስይዎ ለዮሐንስ ከመ ነቢይ ወለእመ ንብሎ እምኀበ እግዚአብሔር ይብሉነ እሉ ሕዝብ ለምንት ኢተወለውክምዎ። ወይቤልዎ ኢነአምር ጥምቀቶ እምአይቴ ውእቱ። ወይቤሎሙ እግዚእ ኢየሱስ አነሂ ኢእነግረክሙ በአይ ሥልጣን እገብር ዘንተ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። አቡነ ዘበሰማያት። ስምዐነ አምላክነ ወመድኃኒነ። ተስፋሆሙ ለኵሎሙ። ለኵሎሙ አጽናፈ ምድር። ብፁዕ ዘዐረይኮ ስምዐነ አምላክነ ወመድኃኒነ ተስፋሆሙ ለኵሎሙ አጽናፈ ምድር። ብፁዕ ዘዐረይኮ ቁሙ ወአጽምዑ ከመ ንኩን ድልዋነ ለሰሚዐ ወንጌል ቅዱስ። ኦ እግዚእነ ወአምላክነ መሐረነ ወተሣሃለነ ወረስየነ ድልዋነ ለሰሚዐ ወንጌል ቅዱስ። ቅዱስ ዘዜነወ ማቴዎስ ቃለ ወልደ እግዚአብሔር። ኦ ጐይታ ባርካ ወንጌለ ማቴዎስ ረድኡ ሐዋርያሁ ለእግዚእነ ወመድኃኒነ ክርስቶስ ለክብረ መንግሥቱ ስብሐት ደሉ እስከ ለዓለመ ዓለም አሜን። ወበዊኦ ቤተ መቅደስ እንዘ ይሜህር መጽኡ ኀቤሁ ሊቃነ ካህናት ወመላህቅተ ሕዝብ ወይቤልዎ በመባሕተ መኑ ትገብር ዘንተ ወመኑ ወሀበከ ዘንተ ሥልጣነ? ወአውሥአ እግዚእ ኢየሱስ ወይቤሎሙ እሴአለኩሙ አነሂ አሐተ ቃለ ወእምከመ ነገርኩሙኒ አነሂ አየድዐኩሙ በአይቴ ሥልጣን እገብር ዘንተ። ጥምቀቱ ለዮሐንስ እምአይቴ ውእቱ እምሰማይኑ ወሚመ እምሰብእ? ተኀለዩ በበይናቲሆሙ ወይቤሉ እመ ንብሎ እምሰማይ ይብለነ እፎኬ ዘኢአመንክምዎ? ወእመሂ ንብሎ እምሰብእ ንፈርሆሙ ለሕዝብ እስመ ከመ ነቢይ ይሬስይዎ ለዮሐንስ። ወአውሥእዎ ለእግዚእ ኢየሱስ ወይቤልዎ ኢነአምር። ወይቤሎሙ ውእቱኒ አነሂ ኢያየድዐኩሙ በአይ ሥልጣን እገብር ዘንተ። ድኅረ ወንጌል። በእዴከ ንጽሕት እግዚኦ ፈጠርከነ ወለሐኩኒ እስመ ለበሃዊ ወሀብከኒ ገነተ ትፍሥሕት ወፍሬ ዕፁብ ወሀብከኒዮም ሊተ ጸግዎ ወሀብከኒ ኃይለ ወሥልጣንከ ላዕለ ኵሉ ፍጥረትከ እንተ ታሕተ ሰማይ። ወረሰይከ ኵሎ ዘመደ ተሐዋስያን ታሕቴትየ ወኢኀደገኒ እኅጣእ ምንተኒ እምክብር ወረሰይከ ኵሎ ይግብር ሊተ ወአዘዝከኒ ትእዛዘ ወወፃእኩ እምኔሃ። ኦ እግዚእየ ወአምላኪየ እስእለከ ኦ ኄር ግበር ምስሌየ በከመ ዕበየ ምሕረትከ ዘተዘከረኒ እግዚኦ ከመ አነ መሬት ወከመ ሣዕር ዘሀሎ ውስተ ሐቅል። ወወሀብከኒ እግዚኦ ጽንዐ ኃይልከ ለአሕጽጾ ንዴትየ ለአሐቲ ዕፅ አዘዝከ በእንቲአሃ። እስእለከ ኦ ኄር ግበር ምስሌየ በከመ ዕበየ ምሕረትከ። እፎ ኮንከ ዘኢሰማዒ ለትእዛዝየ አውፃእከ ዐመፃ ላዕለ ብእሲት ወለይእቲሰ ኢአዘዝክዋ ዘከማከ ወሰማዕከ እምኔሃ ወገደፍከ ቃላትየ ወተባእከ ውስተ ዕፅ ከመ ኢይርአየከ አነ። እስእለከ ኦ ኄር ግበር ምስሌየ በከመ ዕበየ ምሕረትከ። ተዐዘብከ ከመ ትዕርግ ኀበ አምላካዊት ግብር ከመ እግዚእከ በፍሬ ዕፅ አእመርከ ሠናየ ወእኩየ ወኮንከ አምላከ። እስእለከ ኦ ኄር ግበር ምስሌየ በከመ ዕበየ ምሕረትከ። ኦ አዳም አይቴኑ ስብሐት ዘኮነ ለከ ዐረቀ እምልብስከ እንተ አልበስኩከ ኪያከ ነሣእከ ቈጽለ እምዕፅ ወተከደንከ ኀፍረተከ እምገጽየ። እስእለከ ኦ ኄር ግበር ምስሌየ በከመ ዕበየ ሣህልከ ወበከመ ዕበየ ምሕረትከ። አንሰ አአምር ኪያከ እስመ አነ ፈጠርኩከ ወአእመርኩከ እምቅድመ ከዊኖትከ ወእምቅድመ አመ ገቢሮትከ። ወሀብኩከ ቃለ ትእዛዝየ ከመዝ ነገርኩከ በእንተ ዛቲ ዕፅ ዘእንበለ ኵሉ ዕፁብ እንተ ውስተ ገነት እስመ ለዛቲ ፍሬሃ መሪረ ሞት ወሶበ በላዕከ እምኔሃ ሞተ ትመውት አንተ። አንሰ ኢየኀድገከ ትኩን አብደ ወባሕቱ አነ አእመርኩከ ለዝንቱ እምቅድመ ይኩን አጽመምከ እዝነከ ወተአዘዝካሃ አነ አመጽእ ላዕሌከ ኵነኔ እስእለከ ኦ ኄር ግበር ምስሌየ በከመ ዕበየ ምሕረትከ። ኦ አዳም መሬት አንተ ወአነ አግብአከ ውስተ መሬት ህየንተ ምግባራት እንተ ደፈርከ ላዕሌሆን እስእለከ ኦ ኄር ግበር ምስሌየ በከመ ዕበየ ምሕረትከ። ለምንት ሔዋን ኮንኪ ከመዝ ወወፃእኪ እምትእዛዝየ? አኮ መልአክ ዘተናገረኪ ወኢዖፍ እምአየር ወአርዌ ዘከይሲ ፍጥረታ ሰማዕኪ እምኔሃ። ሚ መጠን እምሕማማት እንተ ትከውን ለኪ ለሐዘናት ወገዓር ዐቢይ። ወአነ አነሥእ ተጻርሮተ ማእከልኪ ወማእከለ ከይሲ ደቂቃ ምስለ ደቂቅኪ ወውእቶሙ የኀሥሡ ርእሶሙ ወእሙንቱ ይእኅዙ እገሪሆሙ። ወጸውዐ እግዚእ ለከይሲ ወረገማ ወይቤላ ርግምት አንቲ እማእከለ ኵሉ አራዊት ወሑሪ በእንግድዓኪ ወሐመደ ብልዒ ህየንተ ዘኮንኪ ስሕተተ እስመ ጸላኢ ረከበ መካነ ውስቴትኪ ወኮንኪ ቤተ ለእኩይ። ወአጽነነ ብእሲ እዝኖ ኀቤኪ ናሁ ኵላ ምድር ትትረገም ምስሌሁ። እስእለከ ኦ ኄር ግበር ምስሌየ በከመ ዕበየ ምሕረትከ። ወካዕበ ለውእቱ ብእሲ ዘውእቱ አዳም ዘኮነ ውስተ ገነት ይቤሎ እግዚአብሔር እስመ ሰማዕከ እምብእሲትከ ርግምት ምድር በእንቲአከ ወተሐዩ በሐዘን ኦ አዳም ምድርኒ ታበቍል ለከ አሜከላ ወሦክ። እስእለከ ኦ ኄር ግበር ምስሌየ በከመ ዕበየ ምሕረትከ። ወይቤላ ለሔዋን አንቲ ትወልዲ ወልደ በጻዕር ወበሕማም ወትገብኢ ኀበ ምትኪ ውእቱ ይሤለጥ ላዕሌኪ ወኢይከውን ላዕሌኪ ዕፍረት በሕይወትኪ። እስእለከ ኦ ኄር ግበር ምስሌየ በከመ ዕበየ ምሕረትከ። ወይቤ እግዚአብሔር ናሁ አዳም ኮነ ከመ አሐዱ እምኔነ ዘየአምር ሠናየ ወእኩየ ኢየኀድጎ ውስተ ገነት ከመ ኢያንሥእ እዴሁ ወኢይብላዕ እምዕፀ ሕይወት። ወእምዝ አውፅኦሙ ለአዳም ወለብእሲቱ ምስሌሁ እምገነተ ትፍሥሕት ወረሰየ ሱራፌሃ ምስለ ኲናቱ እሳታዊ ከመ ይዕቀብ አንቀጸ ገነት። እስእለከ ኦ ኄር ግበር ምስሌየ በከመ ዕበየ ምሕረትከ። አይቴኑ አሐውር እምቅድመ ገጽከ ወአይቴ እጕየይ እመንፈስከ። እመኒ ዐረጉ መልዕልተ ሰማያት አው ኀበ መካን ታሕቲት ህየኒ እረክበከ። እስእለከ ኦ ኄር ግበር ምስሌየ በከመ ዕበየ ምሕረትከ። ወሖረ አዳም ኀበ መካን ታሕታዊ ቅድመ አንቀጸ ገነት ሐረሰ ምድረ ወበልዐ እምፍሬሃ ወነበረ ውስተ ስሕተት ዘአውከከ። ወተፈጸመ ላዕሌሁ ላዕለ ብእሲቱ ዘጽሑፍ ለግብርናት በእንተ ዘኢሰምዐ ትእዛዝ ወኵሎሙ ደቂቀ እስከ ኀልቀተ ዓለም። ጸልዩ በእንተ ጽንዓ ዛቲ መካን ወኵሎን መካናት እንተ አበዊነ ቅዱሳን ወገዳማት ወአዕሩግ እለ የኀድሩ ውስቴቶን ወዕቅበተ ዝንቱ ዓለም ብምልኡ ከመ ይዕቀቦሙ እግዚእ እምኵሉ እኩይ ወይስረይ ለነ ኃጣውኢነ። ጸልዩ በእንተ አበዊነ ወአበዊነ ድውያን በኵሉ ደዌ እለ ውስተ ዛቲ መካን ወእለ በኵሉ መካናት ከመ ያሠኒ እግዚእ ላዕሌነ ወላዕሌሆሙ በጥዒና ወበሕይወት ወይስረይ ለነ ኃጣውእ። እመሂ በበድው ወእመሂ በባሕር ወእመሂ በአፍላግ ወእመሂ በቀላያት ወበኵሉ ገጽ ወእመሂ በኵሉ ፍኖታት በከመ ይምርሖሙ እግዚእ ወያግብኦሙ ኀበ ማኅደሪሆሙ በፍሥሐ ወበሰላም ወይስረይ ለነ ኃጣውእ። ወኵሉ ዕፅ እንተ ትፈሪ ፍሬ ውስተ ዓለም ከመ ይባርኮሙ እግዚእ ወያበዝኆሙ ወያፈጽሞሙ ሰላም ዘእንበለ ሙስና ወይስረይ ለነ ኃጣውእ። አምላክነ ይጸገወነ ምሕረተ ወሣህለ በቅድመ ኵሎሙ ምኵናን ወምኵናናት ወያርኅርኅ ልቦሙ ላዕሌነ በኅሩት በኵሉ ጊዜ ወይስረይ ለነ ኃጣውእ። ሀገሪትነ ኤርትራ ወመጋብያኒሃ ወእለ በአጽናኒሃ መስተቃርናነ አጽራር ከመ እግዚእ ይዕቀብ በሰላም ወበእንተ አብያተ ክርስቲያናት ዘኵሎን ዓለማት የሐልዩ ሠናየ ወይስረይ ለነ ኃጣውእ። አበዊነ እለ ኖሙ ወአዕረፉ በእንተ ሃይማኖተ ክርስቶስ እምቀዳሚ አበዊነ ቅዱሳን ሊቃነ ጳጳሳት ወአበዊነ ጳጳሳት ወአበዊነ ኤጲስቆጶሳት ወአበዊነ አልቅሞሳት ወአበዊነ ቀሳውስት ወአኀዊነ ዲያቆናት ወአበዊነ መነኮሳት ወአኀዊነ ሕዝባውያን ወኵሎሙ እለ አዕረፉ ክርስቲያን ከመ ያዕርፍ እግዚኦ ነፍሳቲሆሙ ወይምሐሮሙ ወኪያነሂ ወይስረይ ለነ ኃጣውእ። ክርስቲያን ሕዝብነ ለይባርክ እግዚእ ላዕሌሆሙ ወያጽንዖሙ ዲበ ሃይማኖት ርትዕት እስከ ነፍስ ደኃሪት ወይስረይ ለነ ኃጣውእ። ቅድስት አሐቲ ጉባኤ እንተ ሐዋርያት ወመድኃኒተ ሕዝብ ወዕቅበተ ኵሉ መካን ወይስረይ ለነ ኃጣውእ። አቡነ ጴጥሮስ ዐቃቤ መንበር ርእሰ ሊቃነ ጳጳሳት ዘኤርትራ ወአበዊነ ሊቃነ ጳጳሳት ወኤጲስቆጶሳት አቡነ ክቡር ጳጳስ አባ ጳውሎስ ከመ ይዕቀብ ሕይወቶሙ ወያጽንዖሙ ዲበ መናብርቲሆሙ ዓመታተ ብዙኃተ ወአዝማነ ነዋኅ በሰላም ወይስረይ ለነ ኃጣውእ። ማኅበረ ሕዝበ ክርስቲያን ርቱዓነ ሃይማኖት ከመ ይዕቀቦሙ እግዚእ ወያፈጽሞሙ በሰላም ወይስረይ ለነ ኃጣውእ። ለቤተ ክርስቲያን ቅድስት እምነ ሰብእ ወእንስሳ ከመ ይባርኮሙ እግዚእ ወያጽንዖሙ ወይርድኦሙ ወይስረይ ለነ ኃጣውእ። ወይዜከሩ ቤተ ክርስቲያን በኵሉ መካን ርቱዓነ ሃይማኖት ከመ ይባርኮሙ እግዚእ ወያሰስዮሙ ወይግበር ላዕሌሆሙ ምሕረተ ወይስረይ ለነ ኃጣውእ። ወበእንተ እለ ይሐልዩ በእንተ ቁርባናት ወዕጣናት ወዘይት ወመጻሕፍተ አንብቦ ወኵሉ ንዋያተ ቤተ መቅደስ ከመ ይዕስዮሙ እግዚእ ዘይኄይስ በኢየሩሳሌም ሰማያዊት ወይስረይ ለነ ኃጣውእ። በእንተ መላእክት ወሊቃናተ ቤተ ክርስቲያን እለ አዘዙነ ከመ ንዘከሮሙ ለለ አሐዱ አሐዱ በበአስማቲሆሙ ለይባርክ እግዚእ ላዕሌሆሙ ወየሀቦሙ ፍቅረ በቅድመ ምኵናን ወምኵናናት ዐበይት ወይስረይ ለነ ኃጣውእ። ድኩማን ወምስኪናን ወመዓስብ ወእጓለ ማውታ ወዕፁባት ወዘራእያን ወሐራውያን ወእለ ይሤይጡ ወይሣየጡ ወኵላ ነፍስ ዕፅብት ወኵሉ መካን ከመ ይምሐሮሙ እግዚእ ወይሣሀሎሙ ወይስረይ ለነ ኃጣውእ። ወእለ ውስተ ጽዋዌ ወእለሂ ተሰዱ ወእለሂ ተአስሩ በማእሰርት እኩያን ሰይጣናት ከመ ይፍትሖሙ እግዚእ ወያድኅኖሙ ወይምሐሮሙ ወኪያነሂ ወይስረይ ለነ ኃጣውእ። ውስተ ዝንቱ መካን ቅዱስ ከመ ይኅሥሡ ምሕረተ ለነፍሶሙ ለይርከቦሙ ምሕረተ እግዚእ አምላክነ ዘበአማን ፍጡነ። ወይስረይ ለነ ኃጣውእ። ባሕር ወአፍላግ ዘዝንቱ ዓለም ከመ ክርስቶስ አምላክነ ዘበአማን ይባርኮሙ ወያዕርጎሙ እስከ መስፈርቶሙ ወያስተፍሥሕ ገጻ ለምድር ወያጽንዕ ለኵሉ ዘሥጋ ወይጸጉ መድኃኒተ ለኵሉ እንስሳ ወይስረይ ለነ ኃጣውእ። ከመ ንዘከሮሙ በጸሎትነ ከመ እግዚአብሔር ይዘከሮሙ በሠናይ ወይምሐሮሙ በኵሉ ጊዜ ወይስረይ ለነ ኃጣውእ። ከመ እግዚእ ይፈጽማ በሰላም ወያስተስሪ እምኔነ ተቃርኖቶ ለጸራዊ ወያድኅን ነፍሳቲነ ይምሐረነ ወይሣሃለነ ወይስረይ ለነ ኃጣውእ። ጸልዩ ከመ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ ወያፈጽመነ ዛቲ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይስረይ ለነ ኃጣውእ። ጸልዩ ከመ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ ወያፈጽመነ ዛቲ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይስረይ ለነ ኃጣውእ። ጸልዩ ከመ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ ወያፈጽመነ ዛቲ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይስረይ ለነ ኃጣውኢነ። ሰላም ለኪ፣ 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 ሰላም ለኪ። ሰላም Thank you. ኦ ማኅበራውያኒሁ ለክርስቶስ እለ ተጋባእክሙ ውስተ ዛቲ ኤላሙ በእንተ ሕማሙ ወበእንተ ስቅለቱ ወሞቱ ወርግዘተ ገቦሁ ወክዕወተ ደሙ ለሕዝበ አይሁድ በፋሲካሆሙ አመ አግብእዎ እሉ ውስተ እደ ኃጥኣን በቅንአቶሙ ይትወከፍ እግዚአብሔር ድካመክሙ ወጸሎተክሙ ወስግደተክሙ ወመዝሙረክሙ ወኵሎ ጻማክሙ እምሕሊና ሥጋ በሕሊና መንፈስ ኵሎ ኀሥሦተክሙ በሥምረቱ ይፈጽም ለክሙ ተስፋ ትንሣኤሁ የሀብክሙ ቃለ ፍሥሐ ያስምዕክሙ በሣህለ ምሕረቱ ይክድንክሙ በከመ ሐወጾሙ ለአርዳኢሁ ከማሁ የሐውጽክሙ ለይሱቅ ትንታኔክሙ ወይናዝዝ ትካዘክሙ ለያጽንዕ ድካመክሙ ወእኅወ ዚአክሙ። ጥቡዕ ለመልእክተ ዛቲ መጽሐፍክሙ ወምስለ ኵልክሙ እለ ተማኅፀኑ ዘርሑቅ ወዘቅሩብ በኃይለ ጸሎትክሙ ከመ ይደመሩ ከመ ይምጻእ እግዚእክሙ በዕለተ መርዓሁ ምስሌክሙ ውስተ ጉባኤሆሙ ለአበዊክሙ በየማኑ ያቁምክሙ ውስተ ቤተ ተድላሁ ያብእክሙ ለዓለመ ዓለም አሜን። ሕማማተ ለእግዚአብሔር። ጸሎትና ጸሎትና ትስማዐነ እግዚአብሔር። አቡነ ዘበሰማያት። ሑሩ በ9 ሰዓት ወተጋብኡ በሠሉስ ነግህ 41 ጽርየላይቶን 12 አቡነ ዘበሰማያት። ተረዲኣትኩም ኣላ። 41 ኪርያላይሶን 12 ኣቡነ ዘበሰማያት ጌርኩም ንገዛና ወዲእና ኢና። ጽባሕ ንግሆ የራኽበና ኢሎምና ኣለዉ ኣቦና። እሺ እምበኣር፣ ሕጂ ወዲእና እንዲና ኣብ ላዕሊ ምግቢ ኣዳሊና ኣለና እሞ፣ ኣብ ላዕሊ መጺእኹም ምግቢ ተመገቡ ይብሉ ኣለዉ። ካልእ፣ ካብ ጽባሕ ስጋዕ ዓርቢ ዘሎ ናይ ስራሕ ግዜ ስለ ዝኾነ፣ መካይን ኣብዚ ኣይተውጽኡ። ብተኻእለ መጠን ብትራንስፖርት ንምጻእ ማለት እዩ። እንተዘይተኻእለ ድማ ኣብ ርሕቕ ዝበለ ቦታ እምበር ኣብዚ ብዙሕ ክንኣቱ ኣይንኽእልን ኢና። ምኽንያቱ ሰብ ስራሕ እዮም ኣብዚ ዘለዉ፣ እዚ ኩሉ ተኻረይቲ ኣለዉ። ናትና ስለ ዝኾኑ ድማ እሶም ተኻርዮሞ እዮም ዋላ ነቲ parkeringsታት ኩሉ እንደገና መሕለፊ ከይስእኑ ብጥንቃቐ ክንሕዞ ይግብኣና ማለት እዩ። ጽቡቕ መዓልቲ፣ ጽቡቕ ምሸት፣ ጽባሕ ብሰላም የራኽበና። ቴሌፎንኩም ድማ ኩልኹም ኣይትወልዑ፣ ኣብዚ ኣጥፍእወን። ኩላትና እኮ ቴሌፎን ኣለና፣ ግን ዓጺናየን ኢና። ዕጸውወን። እንደገና ኣብዚ ቤተክርስትያን ምስ መጻና ድማ ኣይንዛረብ፣ ህድእ ኢልና ጥራሕ ኢና። ዓው ኢልካ ኣይዝረብን እዩ። ነቶም ቆልዑ ቀስ እናበልና ብዝተኻእለ መጠን ብፍርሃት ክንቀውም ክንክእል ኣለና፣ ብፍርሃት ክንሰግድ ኣለና እሞ እግዚኣብሔር ምሳና ይኹን። ብሰላም እተዉ፣ ብሰላም ድማ ጽባሕ የራኽበና። ሰላም ለይቲ።